Member parliament Jamyang Tsering Namgyal ने ज़ांस्कार में एक प्रेस कॉन्फ्रेंस का इनेकाद किया। करगिल में इंतखाबी मुहिम के दौरान national conference party के नायब सदर उमर अब्दुल्ला के हालिया प्रेस बयान और तकरीर पर उन्होंने अपना रद्द-ए-अमल जाहिर किया है। आइंदा LAHDC के करगिल पांचवें आम इंतखाबात 2023 के लिए सब डिवीजन ज़ांस्कार में सियासी माहौल के हवाले से भी इन्होंने जानकारी फराहम की। ཏེ་ནེ་ལ་དྭགས་ཀྱི་ཡོད་དེ་མེད་དེ་ཏེ་ནེ་MP བཞུགས་སོང་ཏེ་ནེ་ཉེ་རང་ངི་ཐོག་ཀ་ཅི་ཞུ་ལེ། གསུང་བཤད་གནང་གོ་ཏེ་ནེ་ཨེ་ལི་གེ་ཤན་མང་པོ་སལ་འདུག། ཏེ་ནང་ལ་ཁོང་ངི་ ཉེ་ཞ་ཐུགས་རྗེ་ཆེ། དེ་རིང་ངི་སྐབས་པོ་སལ་ཏེ་མི་མང་ལ་མཉམ་པོ་ཡང་ལན་ཅིག་མཇལ་ཅེས་སི་དུས་སལ་ཅེས་ལ། དང་དེ་རིང་ང་ཀར་གིལ་ལི་ཀའུན་སིལ་ལི་ཨི་ལེག་ཤན་འགྲུལ་ལེན་ཡོད་པའི་དུས་ལ། ཏེ་ནེ་ནེ་ཤ་ནལ་ཀོན་ཕ་རེན་སི་ལ་སིམ་བོལ་ལོགས་སེ་ཐོབ་སེ་སྟིང་ནེ་དང་ཁོང་ངི་ནེ་མཇལ་ས་ཅོས་ཏེ་ཨོ་མར་ཨབ་དུལ་ལ་སྐུ་མདུན་ཀར་གིལ་ལ་བཞུགས་སེ་ཁྱོངས་སེ་ནོག་ཀེམ་པེན་ཅོ་ལ། ཏེ་བོ་ནང་འབྲེལ་ཏེ་སྤེ་ར་ཁག་ཅན་ཁ་ཅིག་ང་ཏང་ངི་ལ་དྭགས་པ་ང་ཏང་ངི་ཀར་གིལ་ལོ་པ་ང་ཏང་ཟངས་དཀར་པ་གུན་ལ་ཧ་གོ་གོ་ཤེས་པོ་ཁག་ཅན་ཏེ་བོ་ཡོད་ཀྱག། ཨོ་མར་ཨབ་དུལ་ལ་སྐུ་མདུན་ཀར་གིལ་ལ་ཀེམ་པེན་ལ་སྐྱོད་ཅེས་པོ་ཁོ་ཝེལ་ཀམ་ཨིན་ནོག། ཏེ་བོའི་ནང་ང་ཞ་ཅང་ཁོའི་ཏེ་རས་མེད་ཀྱག། ལེ་ཀིན་སྤེ་ར་བོ་ཏེ་བོ་ཧ་གོ་གོས་ས་ནོག། ཀེམ་པེན་ལ་སྐྱོད་དེ་སྟིང་ནེ་ཞལ་ལྟ་བོ་ཅི་མོལ་འདུག། ཨོ་མར་ཨབ་དུལ་ལ་ནང་ནེ་ཤ་ནལ་ཀོན་ཕ་རེན་སི་ཨེ་ཇེན་ཌ་བོ་ཅི་འདུག། དེ་རིང་ང་ཏང་ལ་དྭགས་པ་ཏེ་ནང་ནེ་ང་ཏང་ཀར་གིལ་ལོ་པ་ནང་ཟངས་དཀར་པ་ཧ་གོ་གོ་ཤེས་པོ། ནེ་ཤ་ནལ་ཀོན་ཕ་རེན་སི་སུ་པྲིམ་ཀོརཊ་ནེ་ཀེས་ཅོས་ཏེ་ཡོད་དེ་ནོག་ཀི་ཨར་ཊི་ཀལ་370ལོགས་ཏེ་ཏོང་། ཇམ་མུ་ཁ་ཆུ་ལི་སི་ཊེཊ་པོ་སྔན་མ་ནང་ཙོགས་ལ་ལ་དྭགས་ལོགས་ཏེ་ཏོང་ཇམ་མུ་ཁ་ཆུ་ནང་མཉམ་པོ་ཡང་ལ་དྭགསUT་སོ་སོ་ཅོ་ཅེས་པོ་མ་འགྲིག་ག་ཨིན་ཟེར་ཏེ་ནོག། དེ་རིང་ཏེ་མུ་དྡ་ཁུར་ཏེ་དང་ཨི་ལེག་ཤན་ནི་ཨོ་མར་ཨབ་དུལ་ལ་སྐུ་མདུན་ནི་སི་པིཆ་ནང་ངང་དང་མོལ་ཏེ་ནོག། ཀ་མར་སཱབ་སི་པིཆ་ནང་དང་ཏེ་ནང་མོལ་ཏེ་ནོག་ཀི་ཨི་ལེག་ཤན་ནི་ནང་NCཨ་བོཊ་ཏོང་ང་ཞ་ཁྲང་ང་ཅིག་ནང་ལ་དྭགས་པོ་ལོགས་ཏེ་ཁ་ཆུལ་པེ་ཡོག་ག་ཡང་ཁྱེར་རད་མོལ་ཏེ་ནོག། དེ་རིང་ང་ཏང་ལ་དྭགས་པ་གུན་ནི་བསམ་པ་སལ་ཅེས་ཨིན་ནོག། ཀར་གིལ་ནེ་ནེ་ཤ་ནལ་ཀོན་ཕ་རེན་སི་ལི་ཌར་ཀ་མར་སཱབ་ནང་ཀོང་རེ་སི་ལི་ཌར་ཨས་གར་ཨ་ལི་ཀར་བ་ལའི་གུན་ལ་ཏེ་བོ་ཕན་ན་ཏོ་ཁོང་ལ་MLAསི་ཊ་ཐོབ་ཅེ་ནོག། ཁོང་ལ་མི་ནིས་ཊར་སི་ཊ་ཐོབ་ཅེ་ནོག། ལེ་ཀིན་ཀར་གིལ་ནང་ཟངས་དཀར་རི་ཨ་ཝམ་མ་ཅི་ཐོབ་ཅེ་ནོག། མི་མང་ལ་ཅི་ཐོབ་ཅེས་ཨིན་ནོག། ངེ་ཉེ་ཞ་ཡི་ཏུས་སྐུལ་ཨིན། གལ་ཏེ་ཨི་NC་ནང་ཀོང་རེས་པོ་དུ་བ་ར་ཀར་གིལ་ལི་ཀ་ཁྲངས་ཏེ་ཁོང་ནི་སུ་པྲིམ་ཀོརཊ་ནང་ཀེས་ཅོས་ཏེ་ཡོད་ཁན་བོ་ང་ཏི་ཏ་ཀ་ཏང་ངད་ན་ཏེ་རེ་ཨ་རེ་ང་ཏང་UT་བོ་ཞིག་ཨིན། ང་ཏང་ལ་དྭགས་པོ་ཡང་ཁ་ཆུལ་ལི་ཡོག་ག་ལོགས་ཏེ་ཆེན། ལ་དྭགས་སི་པུ་ལིས་པོ་ཚང་མ་ཁ་ཆུལ་ལ་ཡང་ཌིའུ་ཊི་ཆ་ཐད་ཅེས་ཨིན་ན། ལ་དྭགས་སི་ལེག་ཅར་ར་ནང་གེ་ཛེ་ཊེཌ་ཨོ་ཕི་སར་བོ་ཚང་མ་ཁ་ཆུལ་ནང་སའུཐ་ཀ་ཤི་མིར་ནང་ཌིའུ་ཊི་ཆ་ཐད་ཅེས་ཨིན་ན། ཅའེ་མུ་སུལ་མཱན་ཨིན་འགྲོ། ཅའེ་བོ་ཊོ་ཨིན་འགྲོ། ཅའེ་ཤི་ཡ་ཨིན་འགྲོ། ཅའེ་སུན་ནི་ཨིན་འགྲོ། དེ་རིང་ཏེ་བོ་ཚང་མས་སྙིང་ངི་ཀ་ལག་པ་བཏང་སྟེ་ཏེ་བོ་བསམ་པ་བཏང་གོས་ས་ནོག་ཀི་ཨར་ཊི་ཀལ་370ལོགས་སེ་ཐོབ་ཅེས་ནང་ལ་དྭགས་ཡང་UT་ཞིག་སྟེ་ཇམ་མུ་ཁ་ཆུལ་ལི་ནང་ལོགས་ཏེ་ཁྱེར་ཅེས་པེ་ཀ་ང་ཏང་ལ་དྭགས་སི་མུས་ཏག་བིལ་ལི་ཀ་ལ་དྭགས་སི་ཕིའུ་ཅར་རི་ཀ་མ་འོངས་པེ་ཀ་ཙམ་ཞིག་ཚེར་ཀ་རག། ཏེ་བོ་ང་ཏང་ཧ་གོ་གོས་ས་ནོག། སྤེ་ར་ཅིག། ཏེ་ཕི་ཡ་ངེ་ཉེ་ཞ་གྱུ་ཏེ་ཞུ་བ་ཕུལ་ལད། ཨོ་མར་ཨབ་དུལ་ལ་སྐུ་མདུན་ནི་སྙིང་སངས་སེ་དང་ཁོང་སྤེ་ར་བོ་དྲང་པོ་མོལ་ཏེ་ནོག་ཀི་ཟངས་དཀར་ནང་ཀར་གིལ་ནང་དྲ་སི་ཚང་མ་ཁ་ཆུལ་ལི་ཡོག་ག་ལོགས་ཏེ་ཁྱེར་ར་ཏེ་ཕི་ཡ་NC་ནང་ཀོང་རེས་ལ་བོཊ་ཏོང་མོལ་ཏེ་ནོག། འོ་ད་ཉེ་ཞ་ཐུགས་ཐད་དེ་ཆ་ཐད་ད་ན་ཁོ་སལ་ཅེས་ཨིན་ནོག། ལེ་ཀིན་ངེ་བསམ་མ་རག་མ་ནེ་ཐུགས་ཐད་ཅེས་མ་ནོག། སྤེ་ར་གཉིས་པ་བོ་དག་ས་ཉེ་རང་ཏྲི་ཡ་མཛད་ཨོ་མར་ཨབ་དུལ་ལ་སྐུ་མདུན་ནི་སེ་ཀུ་རི་ཊི་ཟོ་ཇི་ལི་ཟི་རོ་པོ་ཨིན་ཊ་ནེ་ཀ་ནེ་ཐེན་ཟེར་ར་ནོག། ང་ཏན་ཏན་རྒྱུས་མེད་ཐེན་ཙ་མ་ཐེན། མ་གར་ཐེན་ཏེ་ཡོད་ནང་སྤེ་ར་བོ་ཧེ་རན་ཅིག་མ་ནོག་ཀི་ལ་དྭགས་སི་ནང་ང་སེ་ཀུ་རི་ཊི་མེད་པ་འགྲུལ་ཅེས་པོ། ཚང་མ་འགྲུལ་ལ་ནོག། ལ་དྭགས་སི་ནང་ཡུ་ནི་ཡན་མི་ནིས་ཊར་ལེབ་ནང་ཅང་ཁོ་ཨིན་ན་ཨ་ཏང་བ་ཏི་ནང་རྡོ་ཨ་ཏང་ཀ་ནང་ཏེ་ཚེར་ཀ་ཡོད་མེད་ཀྱག། མ་གར་ངེ་ཏུས་སྐུལ་ཨིན། དང་ཁོང་ངི་སེ་ཀུ་རི་ཊི་མི་ཚེ་ནང་ང་ཞག་ཅིག་ཐེན་ཏེ་ཡོད་ན་ཏེ་བེ་ཀ་ཙམ་ཞིག་གི་ཕྱི་མ་ཏང་ཅིག་དང་ཁོང་ནི་ངུར་མང་ཏངས། ང་ཏང་ཨི་ཏུ་ར་ག་ང་ཏང་རང་ངི་ལ་དྭགས་སི་ཀར་གིལ་ལི་CEC་སོ་ན་མ་རག་གི་ཀ་ཀ་ཅོ་ས་བ་སོ་ན་མ་རག་གི་ཀ་ང་ཏང་ཀར་གིལ་ལི་CEC་ཡ་ཨིན་ན་NC་ནང་ཀོང་རེས་སི་ནི་ཛམ་མེ་ན་ཁོང་ནི་སར་ཀར་ཡོད་ཟ་ནེ་ང་ཏི་CEC་ཡ་སོ་ན་མ་རག་གི་ཀ་SI་ཞིག་གི་ཐབ་པར་ཏངས་པིན། ཏེ་ཟ་ནེ་ཨི་NC་ལི་ཌར་གུན་ག་རུ་ཉིད་ཏངས་སེ་དུག་ཀྱག། ཅི་ཡ་ཏེ་ཟ་ནེ་ཁོང་ནི་ཨི་ཙོགས་སེ་རོ་ན་དོ་ན་མ་ཅོས་ཀྱག། དེ་རིང་ཁོང་ང་ན་ཏེ་བོ་ཨི་ཏུ་ཡོང་སེ་ནོག་ཀི་ལ་དྭགས་ལ་ཡོང་ཟ་ནེ་སེ་ཀུ་རི་ཊི་ཐེན་ཏེ་ཡོད་ན་ཁོང་ང་སོག་ཏིལ་ཅིག་ཏང་ཁན་མ་ཡོང་ཡོད་ཀྱག། ཁོང་ང་ན་ཧད་ཟེར་ཁན་ཅང་། कठुआ में गांधी